ལེ་བོང་ངོ་མུ་ས་ག་དོན་ཟེར་ལོ། མུ་སི་ཁ་པར་ཅི་ཅང་མེད་ད། མུ་ས་ཇག་དམག་གསུམ་སོང་། ཁོང་ངིས་ང་དང་ལ་ཁ་པར་ཅིག་སང་མ་བཏང་། ཁོང་གར་ནམ་སེ་ན་ཡོད་པེན་མ། མུ་ས་ལ་ཅི་སོང་ན་ང་ཚེ་རེད་མུ་ས་ན། ཨ་ཏོ་ཨ་ཏོ་མུ་ས་གིལ་གི་དིར་ག་ལེ་ཅི་ལགས་ཐོ་ནེ་གོ་ལོ། ཡང་ངི་ཅ་ཚ་རང་བེ་ཡ་རི་ཕྲུ་བེལ་ལ་པ་ཀི་སི་ཐན་ཐོ་ནེ་ཡང་ལ་རྒང་བའི་ཁ་པར་ཀུན། དག་སན་མུ་ས་ལམ་ཡོད་པིན་ལེ་ཨ་ཏོ། ལེ་ཨ་ཏི་བོང་ང་འབྲོག་སེད་པ། ངི་དེ་ཏྲ་མོ་བུ་ལ། ཡ་ཏུ་སི་མོ་མོ་བའིལ་གུན་ནི་ནུ་མི་ཟེར་བ་མི་ཟེར་རེད། ཁྱང་ངི་ཨ་ལི་ལ་སྐད་ཟེར་ཁྱི་རི་ཚུན་ཙེ་མི་མོ་གར་སོང་སེད། ཁོ་ལ་ང་སི་ཡོར་ཟེར། ཨ་ཏ། དུན་མི་བག་སི་མི་སལ་ཡོད། རྨ་ཁ་མེད་ན་པོ་ལོར་སེས། བུ་ལོན་མེད་ན་ཆོ་ལོར་སེས། ཀ་ཀ་ཨ་ལི་ཨ་པོ་མ་ཧདི་དོང་ན་ཡམ་བོ་ཕ་རོ་བི་ཤ་ག་ར་ནི་པོ་ལོ་ལ་སོང་སེད། དགོན་ཐག་ལ་ཨོང་ན་རེ་ང་སི་ཟེར་རུག། ཡང་གོང་མ་བལ་ཏིང་ནུ་གཟིམ་ཏོང་། ཀ་ཀ་ཨ་ལི། ཡང་ཨོ་ཕི་ན། དེ་རིང་མགྱོགས་པི་ཁ་ན་ཨ་ཏ་སི་ཀ་ཀ་མུ་སི་ཁ་པར་དྲན་ཡོད་པིན། མྱོང་ངི་མོ་བའིལ་ཀུན་ནི་ཅི་ཟེར་བིང་ང་ཏང་ལ་ཏ་ཕ་གོ་མེད། ཡང་ཨ་ཏ་ན་ཅིག་ཐུག་ཨ་ཏ་དེ་རིང་ཉི་མ་ལ་ད་ཕ་གསུམ་དྲིས་པིན། ཨ་ལི་གར་སོང་ཟེར་རེ། ཨ་ཏ་ཨ་ཏ། ང་ལ་ཁ་ཏི་ཤེ་སི་ཟེར་ཡང་ང་ཚལ་ཡོད་ཟེར། ཅི་སོང་ཨ་ཏ། ཝ་ན་ཀ་ཀ་མུ་ས་ཅི་ལ་སི་ལ་སྐོར་ག་ལེ་ཀོ་ཧི་སྟན་ཡུལ་ནུ་ཐོན་ཚལ་ལོ། དགོན་སྡེ་གིལ་གིད་པ་ཅིག་གི་ཀ་མུ་སི་ཧམ་པ་ཆག་བཅུག་པ་ལ་མི་ཟེར་བོང་ཟེར་སེ་ཚུག། ཨ་མ་ངི་ཨ་ཏོ་བལ་ཏི་ཡུལ་ཤར་བ་སི་ཀ་ཀ་མུ་ས་ལ་ཡ་ཙེ་ཧམ་པ་མི་ནེ་ཁོ་ཐོ་སུ་ལི་སི་ནམ་པེ་ག་ཕིའུ་སེ་ཁོ་ལ་ཧེ་མད་མི་ནེ་དུ་སེ་ཁོ་པ་ཀི་སི་ཐན་ནི་ཐོན་ཆ་ཡོད། ཡ་ལེ་བུ་ཁུ་ཐང་ལ་ཟེར་བཅུག། ང་ལ་བདེ་མོ་ཡོད་བལ་ཏི་ཡུལ་ལི་ཚར་མོ་ངི་དུ་ཨ་བེ་སེ། ངི་བུ་མུ་ས་པ་ཀི་སི་ཐན་ལ་ཐོན་ནེ་བལ་ཏི་ཡུལ་ལི་མི་པོ་དུན་ཡ་ལ་ངོན་བཅུག་པིན། ཉིན་མོ་ཤོང་འདི་དྲ་མོ་ང་སི་མུ་ས་ཁ་ནི་ཧེ་མད་ན་ཨར་ག་ལུ་པོ་ལ་འདི་དྲ་མོ་ང་སི་ཕྱོགས་པིན། ང་ཡི་ཟ་ཧི་སོ་བ་ཏོ་ང་ཉམ་པོ་ནི་སར་ཁ་སྨན་ན་ང་ཡི་ཕྱོགས་པོ། ཨི་དང་དྲ་མོ་ལ་སྣ་བེ་སེ་མུ་ས་ཁ་ནི་ཧེ་མད་པོ་ལ་ཨི་དང་ཨི་དྲ་མོ་ཅིག་ཨི་དང་ཤར་བེས།